ຮັລໂຫຼ ເອື້ອຍ ວ່າຈັ່ງໃດ? ຮະ? ອີ່ແມ່ຢາກໃຫ້ຂ້ອຍກັບບ້ານ? ອໍ ເລື່ອງເຮັດພິນັຍກຳຕິ? ເອີ ໄດ້ ໄດ້ ດຽວຂ້ອຍກັບໄປ ດຽວຂ້ອຍຄຸຍກັບລູກກັບເມຍກ່ອນເດີ ເລື່ອງອີ່ແມ່ເນາະ ເຮັດພິນັຍກຳເນາະ. ເອີ ອັນຍາຍ ແມ່ນຫຍັງດຽວນີ້? ຂ້ອຍຍັງກິນເຂົ້າຢູ່ແໝ. ເອື້ອຍຂ້ອຍໂທມາ ພີ່ສາວໂທມາ. ເຮີ້ຍ ຈະແມ່ນສູມີເລື່ອງອີ່ຫຍັງກັນເນາະ ຫາກິນໃສ່ເງີຍ ຊິໃຫ້ເມຍມາຫັ້ນຕິ? ບໍ່ໃຫ້ເມຍເດີ ກູບອກໃຫ້ເດີ ກູບໍ່ໃຫ້ເມຍເດີ ບໍ່ມີເງິນເດີ ບໍ່ມີເງິນໃຫ້ເມຍດອກ. ມາເດືອດຮ້ອນຫຍັງກະດອກກະແດ່ ເມຍຫຍັງແຕ່ບ້ານກະດອກແທ້. ເຈົ້າບໍ່ໃຫ້ຂ້ອຍເມຍຫັ້ນບໍ່? ບໍ່ໃຫ້ເມຍ. ອັນລາວໂທມາວ່າເລື່ອງອີ່ແມ່ຊິເຮັດພິນັຍກຳ. ເອົ້າ ຊິແບ່ງ ແມ່ຕິຊິເຮັດພິນັຍກຳ? ຊິແບ່ງໄຮ່ແບ່ງນາກັບເອື້ອຍສອງຄົນ. ບໍ່ທັນໄດ້ແບ່ງຫຍັງເລີຍ ລາວວ່າຊິເຮັດໃຫ້ມັນແລ້ວ ວ່າຊັ້ນ ລາວວ່າ. ເຖົ້າ ຕ້ອງເມຍ ຕ້ອງເຮົາເປັນລູກເພິ່ນແໝ. ລາວວ່າຂ້ອຍບໍ່ຢາກໄປດອກ ເພາະເບິ່ງຂ້ອຍກໍໄດ້ຫຼາຍ. ໂອ້ຍ ເຈົ້າເວົ້າຄຳນີ້ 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 ບໍ່ພໍ ເຖົ້າ ມັນບໍ່ມີເມືອງພໍ. ເງິນຄ່າລົດຂ້ອຍກໍບໍ່ມີ. ບໍ່ມີ ຂ້ອຍໄປຢືມໃຫ້ ບໍ່ຕ້ອງຄິດຈັ່ງຊັ້ນ ໄປເລີຍ ມື້ນີ້ລະເຮົາໄປອະ ບໍ່ຕ້ອງໄປຄິດ ຂ້ອຍໄປຫາຢືມໃຫ້. ລາວວ່າໃຫ້ຟ້າວໆເດ້ ວ່ານະ ວ່າ. ໂອ້ຍ ໄປດຽວນີ້ແລ້ວ. ຮະ? ໄປດຽວນີ້ແລ້ວ. ລາວວ່າຄັນມຶງບໍ່ມາ ກູເຮັດຜູ້ດຽວເດ້ ພະນະ ລາວວ່າ. ໂອ້ຍ ບໍ່ໄດ້ເດີ ລູກຄືກັນແໝ. ອີ່ແມ່ຂ້ອຍຕອນ ແມ່ປ້າກໍຢ່າແມ່ນເນາະ. ແລ້ວບາດທີນີ້ລາວກໍຖາມອີກວ່າ ສູນີ້ຊິເອົາຊື່ຜູ້ໃດພະນະ? ໂອ້ຍ ຊື່ເມຍເຈົ້ານັ້ນຕົວະ ເຮົາຈົດທະບຽນສົມລົດກັນແລ້ວແໝ. ຕາມຫຼັກກໍມັນຊື່ລູກເພິ່ນເດ້ລະ. ໂອ້ຍ ມັນບໍ່ແມ່ນເດ້ເຖົ້າ ເຮົາຈົດທະບຽນສົມລົດກັນແລ້ວ ເອົາມາຝາກ ລູກສະໃພ້ກໍໄດ້ຢູ່ຕິ? ໄດ້. ເອົ້າ ເພິ່ນໃຫ້ເບິດລະ ເພາະວ່າເຮົາສ່ຳຜູ້ດຽວກັນ. ເຖົ້າ ໂອ້ ຈະຄິດຈັ່ງຊັ້ນ ຈະຄິດນ້ອຍຄິດໃຫຍ່ ມັນໄດ້ເບິດລະ. ຂ້ອຍວ່າອີ່ແມ່ນີ້ ລາວກໍ ລາວຊິຄິດຫຍັງດີລະ ເຮີ? ແຕ່ວ່າຂ້ອຍກໍຊິໄປຢູ່ນຳລາວຫຼາຍມື້ເດ້ ເຈົ້າບໍ່ວ່າອີ່ຫຍັງຕົວະ? ວ້າຍ ໄປຢູ່ເປັນເດືອນເລີຍເຖົ້າ. ຕິ? ເພາະວ່າເຈົ້າໄປຢູ່ພຸ້ນລະ ຫາໄດ້ເພີ່ມ ໃຫ້ມັນລຽບຮ້ອຍເນາະ. ເອີ ຫາໄດ້ຫຼາຍກວ່າເຖົ້າ. ອັນລາວຢາກກິນຫຍັງ ເຮົາຊື້ຂອງໄປໃຫ້ລາວກິນແດ່ປຽງ. ລາວ ລາວຊິກິນຢູ່ບໍ່ ແມ່ລາວ? ຕົວບັດນີ້ ແມ່ລາວຊິແບ່ງອັນໃດ ລາວກໍຊິແບ່ງຕໍ່ລູກ ບໍ່ແມ່ນ ຂ້ອຍວ່າເຜີໆເຮົາໄດ້ຫຼາຍເດ້ ເຈົ້າເປັນລູກຊາຍຫຼ້າ. ໂອ້ຍ ລູກຊາຍຫຼ້າ ເຈົ້າກໍໄດ້ເນາະ ຫາໄດ້ຫຼາຍກວ່າເພິ່ນ. ເພິ່ນກໍຊິບໍ່ແບ່ງທໍ່ກັນເດີ ມີລູກສອງຄົນໜຶ່ງເນາະ. ໂອ້ຍ ຊິໄປແບ່ງທໍ່ກັນຈັ່ງໃດ ລູກຊາຍເປັນຜູ້ສືບນາມສະກຸນ. ຕິ? ເອີ ຖາມຂ້ອຍນີ້. ໂອ້ ເອີຍ ອີ່ພໍ່ກູຊິໄດ້ຫຼາຍ ເຈົ້າກໍຊິໄດ້ຫຼາຍຕົວະນີ້. ປາດ ກໍບໍ່ແນ່ ເປັນຊື່ຂ້ອຍໂລດ ອັນໃດກໍເດີ. ເອົາຊັ້ນ ຂ້ອຍຊິບອກ ຂ້ອຍຊິເຮັດໃຫ້ເຈົ້າເລີຍເດີບາດນີ້. ເປັນຊື່ຂ້ອຍ ເປັນຊື່ເຈົ້າແມ່ນບໍ່? ເປັນຊື່ເມຍເຈົ້າໂລດ. ເອີ ເອົາ ນາງຈຳປີໂລດ. ປາດ ຫ້ວຍ ເຈົ້າຂອງບໍ່ຫຍຸ້ງຍາກຕົວະ ເຮັດເປັນຊື່ເມຍແໝ.